We want! We want! ཐོབ་དགོས་ཤིན་ལེ་ཐོབ་དགོས་ཤིན། ཐོབ་དགོས་ཤིན་ལེ་ཐོབ་དགོས་ཤིན། སྤ་བསོད་ནམས་དབང་ཕྱུག། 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 སྤ་ཐུབ་བསྟན་ཚེ་དབང་། ཕྱག་དར་ཕུལ་ལ་མཛད་ཅིག། ཏེ་ནེ་གླེ་ཀོན་ཊྲེག་ཊར་ཨེ་སོ་སི་ཨེ་ཤན་ནི་མེམ་བར་དང་འཐུས་མི་ལྷན་རྒྱས་བཞུགས་ཏེ་ནོག་ཞུ། ཁོང་ཚང་མའི་ཕི་ཡ་ཕྱག་དར་ཕུལ་ལ་མཛད་ཅིག། ང་ཞ་ཀོན་ཊྲེག་ཊར་ཨེ་སོ་སི་ཨེ་ཤན་ཕྱོགས་ནེ་སྙིང་ཐག་པ་ནེ་ཐུགས་རྗེ་ཆེ། ཉམ་པོ་ཉམ་པོ་ང་ཞེ་ཏེ་ན་ཞུན་ལེ། ཏེ་ནེ་ང་ཞ་ད་ཕིག་ང་ཞ་གུར་ཇི་སོང་། ཏེ་ནེ་ང་ཞེ་གུར་ཇི་ཆ་ཅེས་སི་རྒྱུ་མཚན་བོ་ཏེ་བོ་ཨིན། ཀ་བོ་ང་ཏང་ཉེ་རང་ང་ཞ་ཚང་མ་ཏབ་ཏོ་སོང་སྟེ་ཏེ་ནེ་ང་ཞེ་ཅེར་མེན་སྐུ་མདུན་ཏེ་ནེ་ང་ཞེ་ལྡི་ལི་བཞུགས་ཡོད། སྐྱོད་པ་སང་ཏེ་ནེ་ང་ཞ་ཚང་མ་ཏེ་ནེ་ཁོང་ལེབས་ཏེ་ན་ཨི་ཀ་མཇལ་ཅེས་སི་ང་ཞེ་པས་པེ་བོར་པིན། ཏེ་ནེ་ཏེ་ན་ཙོགས་ས་ང་ཏང་ཏེ་ནེ་ཏེ་ཀ་ནེ་ཏེ་ནེ་ང་ཞ་ཕྱག་ལས་ཤིག་ང་ཞ་རང་ཀོན་ཊྲེག་ཊར་རེ་དོན་དག་རེ་ཕི་ཡ་ཏེ་ནེ་ཕྱག་ལས་མ་གྲུབ་པ་ཏེ་ནེ་ཡག་ཡང་ཞག་ཡང་ཞིག་ཆ་རུག། ཏེ་ཞག་ཡང་རེ་ཆ་ན་འགྲིག་ཅེས་མེ་རག་ཟེར་ཏེ་ཏེ་ནེ་ང་ཞ་ཚང་མ་ཏབ་ཏོ་སྐྱོད་དེ་ཏེ་ནེ་ང་ཞ་ཨེཌ་ཝན་སི་ཏེ་དེ་རིང་ང་ཞ་ད་ཚེ་གུར་ཇི་སོང་ཨིན་ན་ང་ཞ་ཚང་མའི་ཀ་ནེ་ང་ཞེ་འོ་ཕ་ཞུན། ཏེ་ཏེ་ཟུག་ང་ཞ་ཏབ་ཏོ་སོང་སྟེ་མཇལ་ཏེ་ཐུགས་རྗེ་ཆེ། གཉིས་པ་ཏེ་ནེ་ང་ཞེ་ཨི་ཀ་ཏེ་ནེ་ང་ཞ་ཀོན་ཊྲེག་ཊར་ཁྱེར་ཏེ་ན་ང་ཞ་མ་ནེ་པོ་ལི་ཊིགས་ད་པོ་ལི་ཊིགས་ཨིན་ཌི་བི་ཇུ་ཨལ་དང་རང་རང་པོ་ལི་ཊིགས་ཡོད་དེ་ནོག་ཡ་ལེ། ད་མི་ཚང་མ་ཚང་མའི་འོ་ཅིག་སལ་བ་ནེ་པ་ལ་ཁོ་ཚང་མའི་ནང་ཡོད་དེ་ནོག། ཨིན་ན་ང་ཞེ་ཀོན་ཊྲེག་ཊར་ཨེ་སོ་སི་ཨེ་ཤན་པེ་ན་པོ་ལི་ཊིགས་སི་ཧི་སབ་བི་ཀ་ང་ཞ་མ་ནེ་ཐག་ཆད་དེ་མེད་ལེ། སྐྱོད་པ་སང་ཏེ་ནེ་ང་ཞེ་ཨི་ཀ་ནེ་ང་ཞེ་ཁྱེར་ཏེ་ན་རོ་ལིང་གོར་མེན་ནེ་ང་ཞ་སྟན་ཏེ་མ་ནེ་ང་ཞ་ཕེ་མེད་ཁན་ཅིག་ཨིན་ནོག་ང་ཞ་ཀོན་ཊྲེག་ཊར་བོ། ཏེ་ཉམ་པོ་ཉམ་པོ་ཏེ་ནེ་ང་ཞ་ལ་དྭགས་སི་དོན་ཚན་ནེ་ཕི་ཡ་ཏེ་ནེ་ང་ཞ་ཚང་མ་ཁྱེར་ཏེ་ན་རྒྱབ་བ་མ་ནེ་ནུར་ཆེ་མན། ཀ་ཟུག་ཉེ་རང་ང་ཏང་མེས་པོ་གུན་ནེ་མོལ་ཁན་ནང་བཞིན་ནེ་ང་ཞ་ལམ་མེ་ཀ་ང་ཞ་ཐག་ཆད་དེ་ང་ཞ་ཀོན་ཊྲེག་ཊར་ཨེ་སོ་སི་ཨེ་ཤན་ཚང་མ་འགྲུལ་ཆེན་ང་ཞ་མ་ཏབ་ཏོ་སོང་སྟེ་སྤེ་ར་ཨིན་ལེ། ཏེ་གཉིས་པ་ཏེ་ནེ་ཡོང་ཅེས་ཆ་ནེ་ཊེམ་གུན་ནེ་ན་ཏེ་ནེ་ང་ཞ་ཀ་ཟུག་ང་ཞེ་ཨེ་པེག་སི་ཏེ་ནེ་ཀ་ཟུག་ཞལ་ང་ཞ་ཨ་ཌེ་ཞིག་ཡོད་ནང་ཏེ་ནེ་ང་ཞ་ཏེ་ཡ་པ་ལན་ཅོས་ཏེ་ཏེ་ནེ་ང་ཞ་ཞལ་ཆད་མོ་གོ་ལ་ང་ཞ་བཞུགས་ཅེན། ཏེ་ནེ་ང་ཞ་ཀ་ཟུག་ང་ཞ་ཉན་ཉན་ན་ང་ཞ་ང་ཏང་དོན་ཚན་གུན་ནེ་ཀ་བབས་ས་མེད་ན་ཏེ་ནེ་ང་ཞ་ལགས་ཡོང་མེ་ཀོན་ཊྲེག་ཊར་ལགས་འགྲུལ་ཁན་ཚང་མ་ང་ཞེ་བན་ཅོ་གོས་ན་ང་ཞེ་ཐག་ཆད་དེ་བན་ཅོ་ཅེན་ལེ། ཏེ་ན་ང་ཞེ་ལོ་ཀེལ་བུ་ཆེན་མི་མང་ལྷན་རྒྱས་ལ་ཏེ་ནེ་ང་ཞེ་ཡང་མང་པོ་ཞིག་མི་ཞུ། ཐུགས་རྗེ་ཆེ་ཇུ་ལེ།